መጽሐፈ ሕጹጻን ቀዳማዊ ምዕራፍ 10። ወኢሎፍሊ በውእቱ መዋዕል ገብሩ ቀትለ ምስለ እስራኤል ወእስራኤልኒ ጐዩ እምቅድመ ገጾሙ ለኢሎፍሊ ወወድቁ ቅቱላን እምእስራኤል በደብረ ጌላቡሄ። ወወሰድዎሙ ኢሎፍሊ ለሳኦል ወለደቂቁ ወቀተልዎሙ ኢሎፍሊ ለዮናታን ወለአሚናዳብ ወለመልክሱዕ ደቂቀ ሳኦል። ወከብደ ጥቀ ቀትል ላዕለ ሳኦል ወረከብዎ ነዳፍያን በነዲፍ ወሐመ ጥቀ እምኃይለ አቅስስቲሆሙ። ወአውሥአ ሳኦል ወይቤሎ ለዘይጸውር ንዋየ ሐቅሉ ምላኅ ሰይፈከ ወርግዘኒ ባቲ ወኢይምጽኡ እሉ ቈላፋን ወኢይሳለቁ ላዕሌየ። ወኢፈቀደ ብእሲ ዘይጸውር ንዋየ ሐቅሉ ከመ ይቅትሎ እስመ ይጌርም ቀቲሎቶ። ወመልሐ ሰይፎ ሳኦል ወአቀማ ወወድቀ ላዕሌሃ። ወርእዮ ዝኩ ብእሲ ዘይጸውር ንዋየ ሐቅሉ ከመ ሞተ ሳኦል ወድቀ ውእቱኒ ዲበ ሰይፉ። ወሞተ ሳኦል ወሠለስቱ ደቂቁ በይእቲ ዕለት ወኵሉ ሰብኡ ወደቂቁ ወድቁ አሜሃ። ወርእዩ ኵሉ ዕደወ እስራኤል እለ ሀለዉ በቈላት ከመ ጐዩ እስራኤል ወከመ ሞተ ሳኦል ወደቂቁኒ ሞቱ ኀደጉ አህጉሪሆሙ ወጐዩ። ወመጽኡ ኢሎፍሊ ወኀደሩ ውስቴቶሙ። ወኮነ አመ ሳኒታ መጽኡ ኢሎፍሊ ከመ ይስልቡ ቅቱላነ ወረከብዎሙ ለሳኦል ወለሠለስቱ ደቂቁ ውዱቃነ ውስተ ደብረ ጌላቡሄ ወሰለብዎሙ ወለሳኦልኒ መተርዎ ርእሶ ወነሥኡ ምስለ ንዋየ ሐቅሉ። ወፈነወ በበሐወርቲሆሙ ከመ ይዜንዉ ለአማልክቲሆሙ ወለአሕዛቢሆሙ ወአንበሩ ንዋየ ሐቅሉ ለሳኦል ውስተ ቤተ አማልክቲሆሙ ርእሶኒ ውስተ ቤተ አምላኮሙ ዳጎን። ወሰምዑ ኵሎሙ እለ ይነብሩ ብሔረ ገለዓድ ኵሎ ዘገብሩ ኢሎፍሊ ላዕለ እስራኤል ወላዕለ ሳኦል። ወተንሥኡ እምሐውርተ ገለዓድ ኵሎሙ ዕደው ጽኑዓን ወነሥኡ በድኖ ለሳኦል ወአብድንተ ደቂቁ ሠለስቱ ወአብጽሕዎሙ ብሔረ ኢያቢስ ወቀበሩ አዕጽምቲሆሙ መትሕተ ዘግባ በኢያቢስ። ወበከይዎ ለሳኦል ወጾሙ ሰቡዐ መዋዕለ። ወሳኦልሰ ሞተ በኃጣውኢሁ ዘአበሰ ቅድመ እግዚአብሔር በከመ ይቤሎ እግዚአብሔር እስመ ኢዐቀበ ቃለ እግዚአብሔር ተሰአለ ማሬታተ ካዕበ። ወአውሥኦ ሳሙኤል ነቢይ ከመ ይትመየጥ ኀበ እግዚአብሔር ወኢሰምዖ ወቀተሎ ለሳኦል ወገብአ መንግሥቱ ለዳዊት ወልደ እሴይ።